ກຽມຍາວໆ ກຽມ ກຽມ ກຽມເບິ່ງທຸກຄົນນີ້. ໂອ້ໂຫ ນີ້ຄືງູເຫົ່າເນາະ. ສະບາຍດີ ແລ້ວກໍສະຫວັດດີທຸກຄົນທີ່ກຳລັງຕິດຕາມຮັບຊົມເນາະ, ຍິນດີຕ້ອນຮັບສູ່ຊ່ອງອາຄານ້ອຍ. ວັນນີ້ຢູ່ກັບຂ້ອຍຄຳສີ ແລະ ນີ້ຄືລາຍການວິຖີຊີວິດຂອງຄົນອາຄາເນາະ. ວັນນີ້ເຮົາຈະມາສະເໜີເມນູພິເສດພິເສດ ແລ້ວກໍພິສະດານອີກຢ່າງໜຶ່ງເນາະ ທີ່ຂ້ອຍມັກກິນເນາະ ແນະນຳສ່ວນຕົວເນາະ. ຫຼາຍຄົນກໍອາດບໍ່ມັກກິນເນາະ ຫຼືວ່າບໍ່ຄຸ້ນເຄີຍເນາະ. ຢ່າງທີ່ບອກໄປຫຼາຍໆຄລິບເນາະ ວັດທະນະທຳການກິນໃນແຕ່ລະພື້ນທີ່ມັນບໍ່ຄືກັນ. ສະນັ້ນ ຜູ້ໃດມັກແລ້ວກໍເບິ່ງ ຜູ້ໃດບໍ່ມັກແລ້ວກໍບໍ່ເບິ່ງກໍໄດ້ ບໍ່ເປັນຫຍັງນະ. ຄືຂ້າງໃນກະເປົາ ຂ້າງໃນຖົງນີ້ຈະມີວັດຖຸດິບມາຈາກປ່າເນາະ ຄືດຽວຊິໃຫ້ເບິ່ງເລີຍ ບໍ່ເວົ້າຫຼາຍເນາະ. ມັນເປັນອາຫານພິສະດານອີກຢ່າງໜຶ່ງ. ກຽມຍາວໆ ກຽມ ກຽມ ກຽມເບິ່ງທຸກຄົນນີ້. ໂອ້ໂຫ ນີ້ຄືງູເຫົ່າເນາະ. ໂອ້ ໃຫຍ່ອີ່ຫຼີ ຄືເຮົາຊັ່ງມາເບິ່ງແລ້ວ ຊັ່ງນ້ຳໜັກມາແລ້ວປະມານ 3 ໂລກວ່າເນາະ 3 ໂລ 7 ຂີດເນາະ ໃຫຍ່ອີ່ຫຼີ. ຄືງູເຫົ່າໂຕນີ້ເນາະ ພໍດີມື້ເຊົ້ານີ້ເນາະ ຂ້ອຍຂ້າມໄປທາງອັນນັ້ນເນາະ ພະມ້າເນາະ ຂ້າມໄປທາງພະມ້າ ແລ້ວກໍເຫັນເຂົາຂາຍ ແລ້ວກໍຊື້ມາກິນຫັ້ນນະ ຕົກຢູ່ປະມານ 30,000 ກີບ ຫຼືວ່າປະມານ 100 ບາດເນາະ. ຄືລືມບອກ ຄືງູເຫົ່ານີ້ເນາະ ເຮົາສາມາດຫາກິນໄດ້ເນາະ ຄັນຜູ້ໃດມັກເນາະ ມັນບໍ່ແມ່ນສັດຄຸ້ມຄອງ ກິນໄດ້ ຢືນຢັນກິນໄດ້ເນາະ. ຄືຂ້ອຍຊື້ມາຈາກ ຄືຂ້ອຍລືມບອກເນາະ ບ້ານຂ້ອຍກັບໄປພະມ້າມັນໃກ້ໆກັນ ມີແຕ່ແມ່ນ້ຳໂຂງກັ້ນໄວ້ເນາະ. ຄ່າຂ້າມເຮືອໄປ ຂີ່ເຮືອຂ້າມໄປ 5,000 ກີບເນາະ. ຈະມີຕະຫຼາດພະມ້າໃກ້ໆນີ້ ເປັນຕະຫຼາດຂອງໄທໃຫຍ່ ຊົນເຜົ່າໄທໃຫຍ່ເນາະ. ນີ້ ໄດ້ມາ ຄືເຂົາອອກມາເຮັດກິນຢູ່ນອກນີ້ ເພາະວ່າຍ້ອນຫຍັງ? ແມ່ບໍ່ໃຫ້ເຮັດກິນຢູ່ບ້ານເນາະ ເຂົາບໍ່ມັກ ເຂົາຢ້ານ ກໍເລີຍວ່າມາເຮັດກິນຢູ່ນອກນີ້ເນາະ. ມື້ນີ້ເຮົາຊິເຮັດເມນູແມ່ນຫຍັງບໍ່ຈັກ ແຕ່ວ່າເຮົາຊິຄິດວ່າຊິຕົ້ມເນາະ ຊິຕົ້ມໃຫ້ມັນສຸກໆ ແລ້ວກໍຊິອັນນັ້ນພ້ອມເນາະ ຊິເຮັດແບບນັ້ນ ຄືເຮົາຊິເຮັດອັນຕົ້ມສຸກໆ ແລ້ວກໍຊິເຮັດຊຸບງູເນາະ ຊຸບ ແລ້ວກໍສ່ວນທີ່ເຫຼືອຈະເຮັດເປັນສອງອາທິດ ຄືຈ້ຳແຈ່ວໄປພ້ອມເນາະ. ຕົ້ມສຸກໆ ແລ້ວຈ້ຳແຈ່ວ ໂອ້ໂຫ ເປັນລົດຊາດອາຫານຊັ້ນດີຂອງຂ້ອຍ ຂ້ອຍມັກອີ່ຫຼີເນາະ ໂຕນີ້ເນາະ ມັກ ເພາະວ່າເນື້ອມັນ ຫຼືວ່າລົດຊາດຂອງມັນຄ້າຍໆກັບເນື້ອໄກ່ ເນື້ອຈໍລະເຂ້ ອະໄລປະມານນີ້ເນາະ. ໂອເຄ ແລ້ວຕິດຕາມຍາວໆໄປທຸກຄົນ. ຕອນນີ້ຕ້ອງກໍ່ໄຟຢູ່ນີ້ເລີຍ ກໍ່ໄຟຢູ່ນີ້ ເພາະວ່າທຳອິດວ່າຊິເຮັດກິນຢູ່ບ້ານ ແຕ່ວ່າແມ່ບໍ່ມັກເນາະ ແມ່ບໍ່ໃຫ້ເຮັດ ຕ້ອງມາເຮັດຢູ່ພີ້ນີ້. ໂອເຄ ແລ້ວຕິດຕາມຍາວໆໄປ. ໂອເຄທຸກຄົນ ຕອນນີ້ເຮົາກໍກໍ່ໄຟເປັນທີ່ຮຽບຮ້ອຍແລ້ວເນາະ ນີ້ ກໍ່ໄຟຢູ່ນອກບ້ານ ແລ້ວກໍຂັ້ນຕອນຕໍ່ໄປຄືເຮົາຊິລົນໄຟເນາະ ຊິເອົາເກັດຂອງມັນອອກ ຈາກນັ້ນເຮົາກໍທຳຄວາມສະອາດ ແລ້ວກໍເອົາໄປຕົ້ມໄດ້ເລີຍ. ນີ້ ໂອ້ 3 ໂລກວ່າໆ. ດຽວບາງຄົນບໍ່ມັກກໍວ່າ ເອີ ຊິໄປກິນມັນເຮັດຫຍັງ ມີຢ່າງອື່ນກິນເຍອະແຍະເນາະ. ເອີ ແລ້ວແຕ່ ຄືເຮົາທາງເລືອກບໍ່ຄ່ອຍຫຼາຍເນາະ ເລື່ອງອາຫານການກິນ ແຕ່ລະພື້ນທີ່ມັນບໍ່ຄືກັນ. ຂ້ອຍມັກກິນແບບນີ້ ຂ້ອຍກໍກິນໄປ ຜູ້ໃດຊິເບິ່ງກໍເບິ່ງເນາະ. ນີ້ ຕອນນີ້ລົນໄຟກ່ອນ. ຜູ້ໃດບໍ່ເຄີຍຊິມ ບໍ່ເຄີຍລອງ ລອງໄປຊິມໄດ້ເນາະ. ໃຫຍ່ອີ່ຫຼີ ໃຫຍ່ອີ່ຫຼີ ງູເຫົ່ານີ້ ຖ້າໂດນມັນກັດນີ້ ໂອ້ໂຫ ບໍ່ເຫຼືອ 3 ວິ 1 ນາທີຕາຍແນ່ນອນ. ເນື້ອຂອງມັນຈະຄ້າຍໆກັບເນື້ອໄກ່ນີ້ແຫຼະ ລົດຊາດຂອງມັນເນາະ. 30,000 ກີບ ແລ້ວຕົກຢູ່ 100 ບາດ. ແຕ່ວ່າມັນສິ່ງສຳຄັນຢູ່ຂ້າງໃນນີ້ຈະມີໂຕຢາ ຢາດີວິເສດເນາະ ຢາຄືດີຂອງມັນເນາະ ເປັນຢາ. ມັນມີຄ່າມາກກວ່າ 100 ບາດ. ຕອນນີ້ເຮົາເອົາເກັດມັນອອກເປັນທີ່ຮຽບຮ້ອຍແລ້ວເນາະ. ຂັ້ນຕອນຕໍ່ໄປກໍຄືທຳຄວາມສະອາດ ແລ້ວກໍຜ່າທ້ອງມັນ ຜ່າທ້ອງມັນ ແລ້ວກໍເອົາໄສ້ມັນອອກ ແລ້ວກໍໄປຕົ້ມໄດ້ເລີຍ. ຄືງູເຫົ່ານະກິນໄດ້ທຸກສ່ວນ ຍົກເວັ້ນຫົວຂອງມັນເນາະ. ເອົາຫົວຂອງມັນຖິ້ມ ແລ້ວກໍກິນໄດ້ທຸກຢ່າງເລີຍ ທຸກສ່ວນ ທຸກຊິ້ນສ່ວນຂອງງູເຫົ່າກິນໄດ້ໝົດເນາະ. ຕ້ອງທຳຄວາມສະອາດ ແລ້ວກໍຕົ້ມໃຫ້ມັນສຸກໆ. ນີ້ ໂອ້ 3 ໂລກວ່າໆ ເຄືອຈົນແຕກເລີຍ. ເປັນຜູ້ຍິງເນາະ ໄດ້ເນາະ ເປັນແມ່ປ້າພະມ້າຜູ້ໜຶ່ງກໍໄດ້. ລາວບອກວ່າລາວໄປເກັບຜັກອີເລີດ ແລ້ວກໍເຫັນ ແລ້ວກໍທັບເລີຍມັນ. ຜູ້ຍິງກ້າອັນນັ້ນ ທັບງູເຫົ່າເສີຍ. ນີ້ ຜ່າມັນຕອນນີ້ນະ ຜ່າທ້ອງກ່ອນ. ລຳບາກເນາະ ບໍ່ໄດ້ເຮັດກິນຢູ່ເຮືອນ ແມ່ບໍ່ໃຫ້ເຮັດ. ຄືບີຂອງມັນເນາະ ເຮົານຳຈະໄປເຮັດຢາ ສຳຄັນ ບີ ຫຼືວ່າດີຂອງມັນນີ້ແຫຼະ ດີງູເຫົ່າ. ຄົນອາຂ່າ ຄົນຈີນແຜ່ນດິນໃຫຍ່ເຮົາເຮັດ ເຄີຍເປັນອັນນັ້ນເນາະ ສືບທອດກັນມາວ່າດີງູເຫົ່ານີ້ເປັນຢາພື້ນເມືອງຊັ້ນດີຊະນິດໜຶ່ງ ໃຊ້ໄດ້ກັບຫຼາຍໆພະຍາດເນາະ ປົວໄດ້. ໂອ້ ເນື້ອໜັງມັນແໜ້ນອີ່ຫຼີ. ຄົນນີ້ບໍ່ໄດ້ກິນງູເຫົ່າດົນແລ້ວ ເກືອບ 3 ປີແລ້ວມັ້ງ 3 ປີປາຍ. ເນື້ອໜັງມັນສົດໆ. ຕິດຕາມ ຕິດຕາມຍາວໆ ທຸກຄົນເອີຍ ແຕ່ລະຂັ້ນຕອນເນາະ. ນີ້ ໃຫຍ່ອີ່ຫຼີ. ໂອ້ ທຸກຄົນເອີຍ ເສຍດາຍ ເສຍດາຍ ເສຍດາຍບີຂອງມັນເນາະນີ້. ຂ້ອຍໄປປາດຖືກແລ້ວກໍອອກໝົດເລີຍ. ໂອ້ຍ ຈຸດປະສົງຂ້ອຍຊື້ ຂ້ອຍຢາກໄດ້ຕົວນີ້ຊື່ໆ ແມ່ງເສຍດາຍ ອອກໝົດ ມີດໄປຖືກມັນເນາະ. ເອີຍ ຟ້າເອີຍ ຟ້າເອີຍ ບໍ່ໄດ້ຊ້ຳ. ເຈົ້າຊິຕາກແຫ້ງໄວ້ແລ້ວເອົາມາເປັນທຳຢາ ຢາສະໝຸນໄພ. ມັນແຕກຊ້ຳນີ້ ອອກໝົດ. ບໍ່ເປັນຫຍັງ ບໍ່ເປັນຫຍັງ ຄ່ອຍຫາໃໝ່. ແລ້ວກໍຂັ້ນຕອນຕໍ່ໄປຄືເຮົາຈະເອົາເຄື່ອງໃນມັນອອກ ດຶງອອກແບບນີ້ເລີຍ. ແລ້ວກໍຄໍງູເຫົ່ານີ້ກໍເຮົາເຮັດຢາຄືກັນເນາະ ຕົວນີ້ເນາະ ຕົວນີ້ເນາະ ເຮົາໄປຕາກແຫ້ງໄວ້ ແລ້ວກໍເຮັດຢາຄືກັນ. ເສຍດາຍ ເສຍດາຍດີຂອງມັນ. ໂອ້ ຕັບ ຕັບມັນໃຫຍ່ອີ່ຫຼີ ຮ້ອນ. ນີ້ ຕັບ ແລ້ວກໍນ້ຳມັນກໍມີ. ໂອ້ ເສຍດາຍດີເວີຍ. ນີ້ໂຕບັກໃຫຍ່ໆ ແຕກຊ້ຳ. ແຕ່ຄືລະເຈະລະປາແບງມາເປີດນະ. ໂອ້ ໂຈ້ໆ ນີ້ ວິຊິນສວຍນະ. ໂອ້ ນ້ຳມັນຫຼາຍອີ່ຫຼີ. ຂີ້ ຄືຕອນນີ້ເຮົາ ໂອ້ຍ ຕົກ. ຄືຕອນນີ້ເຮົາຊິຕັດເປັນຕອນ ເປັນຕອນ ເຮົາໄປຕົ້ມເນາະ ຕົ້ມ ຕົ້ມໃຫ້ມັນສຸກໆ. ນີ້ເກືອບຊິເຕັມອັນນັ້ນລະ ຊິເຕັມຊາມລະ. ຄືຢູ່ບ້ານບໍ່ມີຜູ້ໃດຫຼິ້ນນ້ຳແລ້ວດຽວນີ້ນະ ກິນແນວແປກໆໂພດ ແມ່ບໍ່ໃຫ້ເຮັດກິນຢູ່ບ້ານ ຈຳເປັນຕ້ອງໄດ້ອອກມາເຮັດຂ້າງນອກເນາະ. ໂອ້ ນີ້ທຸກຄົນ ຄືກ່ອນຊິຕົ້ມເນາະ ຕ້ອງເອົາອັນ ເວລາຕົ້ມງູສິງ ຫຼືວ່າງູເຫົ່າແມ່ນຫຍັງນະ ພວກເຮົາມັກນິຍົມໃສ່ອັນໃບສົ້ມລົມເນາະ. ຍັງບໍ່ທັນໄດ້ໃສ່ເທື່ອ ຕົ້ມກ່ອນ ໄປໃສ່ທີຫຼັງກໍໄດ້. ໃສ່ເຂົ້າໄປເລີຍນີ້. ໂອ້ ສຸດຍອດເລີຍ. ເຮີ້ຍ ທຸກຄົນເອີຍ ນີ້ຄືງູເຫົ່າ. ເຕັມໝໍ້ ບໍ່ມີຄົນກິນນຳເນາະ ກິນຄົນດຽວ ແລ້ວກໍພີ່ເຂີຍອີກຄົນ ອາດຈະກິນໄດ້ຫຼາຍຄາບຢູ່. ອັດເລີຍ ກຳລັງຊິສຸກແລ້ວເນາະນີ້ເນາະ. ໂອ້ ເນື້ອງູເຫົ່າສົດໆ. ເອົາລະທຸກຄົນ ຫຼັງຈາກທີ່ເຮົາໃຊ້ເວລາຕົ້ມປະມານ 2 ຊົ່ວໂມງກວ່າໆເນາະ ຈົນມືດເລີຍ ຕັ້ງແຕ່ 5 ໂມງພຸ້ນເນາະ. ຕອນນີ້ມືດແລ້ວ ຕອນນີ້ມັນສຸກແລ້ວ. ຕອນນີ້ເຮົາຊິປົງອອກ ແລ້ວກໍຊິໄປກິນຢູ່ບ້ານເນາະ. ຫວັງວ່າຊິບໍ່ຖືກແມ່ດ່າເນາະ ເພາະວ່າມັນສຸກແລ້ວ. 2 ຊົ່ວໂມງກວ່າໆເນາະ. ຄືກະໜັງຂອງງູເຫົ່າມັນຈະແຂງ ມັນຈະໜຽວເນາະ ມັນຈະຫຍາບນະ. ຕ້ອງຕົ້ມໃຫ້ມັນເປື່ອຍໆ ຈຶ່ງຈະແຊບ. ໄປທຸກຄົນ ແລ້ວເຈີກັນຕອນກິນເຂົ້າເນາະ. ຕົວນີ້ເຮົາຊິເຮັດຊຸບເນາະ ຊິເຮັດຊຸບຄ້າຍໆ ຄືແບບຊຸບໄກ່ທົ່ວໆໄປນີ້ເນາະ. ຄືຊິ ນີ້ ຊອຍໆອອກກ່ອນ ລອກໜັງມັນອອກ. ໂອ້ໂຫ ຮ້ອນ. ນີ້ ໃຫຍ່ເລີຍທຸກຄົນ ງູເຫົ່າ. ຮ້ອນ ຮ້ອນ. ເອົາມາໝໍ້ພີ່ຕາກ້ອງ. ນີ້ ໜັງມັນໜຽວອີ່ຫຼີ ຫຍາບນະ. ລອກໜັງມັນອອກກ່ອນເນາະ ຈຶ່ງຊອຍໃສ່ຕອນທີຫຼັງ. ນີ້ ເຮັດສາມຕອນນີ້ກໍພໍ ກິນຄົນດຽວ. ໂອ້ໂຫ ຮ້ອນ ຮ້ອນ ຮ້ອນ. ນີ້ແຫຼະ ງ່າຍໆ ສູດງ່າຍໆ ສະໄຕຂອງອາຂ່ານ້ອຍ ຊຸບງູເຫົ່າ. ອາຊຶ ເອົາດິ. ຫຼັງຈາກທີ່ເຮົາລອກໜັງຂອງມັນອອກແລ້ວ ເຮົາກໍຈະຈີກ ຈີກ ຈີກໃສ່ແບບນີ້ເລີຍ ແລ້ວກໍເອົາຜັກຫອມມາຫຍັງໃສ່ ປົນໆກັນ ແລ້ວກໍກິນໄດ້. ແລ້ວກໍເອົານ້ຳແກງທີ່ເຮົາຕົ້ມງູນີ້ແຫຼະໃສ່ໜ້ອຍໜຶ່ງ ບໍ່ຕ້ອງເອົາກະດູກມັນໃສ່ນຳ. ກິນຄົນດຽວເຮັດງ່າຍໆ. ກະດູກມັນຫຼາຍອີ່ຫຼີໂຕນີ້ ນີ້ເນື້ອມັນກໍຫຼາຍຄືກັນ. ນີ້ເຮັດແບບນີ້ນະ. ຫຼັງຈາກນັ້ນເຮົາກໍເອົາໝາກເຜັດ ເອົາຜັກຫອມມາຫຍັງໃສ່ ເອົານ້ຳຊຸບໃສ່ໜ້ອຍໜຶ່ງ ແລ້ວກິນໄດ້ເລີຍ. ນີ້ຄືຊຸບງູເຫົ່າເນາະ ວິທີການຄື ນີ້ເອົານ້ຳທີ່ເຮົາຕົ້ມຫັ້ນແຫຼະ ນ້ຳໃບສົ້ມລົມທີ່ເຮົາຕົ້ມງົວນັ້ນ ຕົ້ມມັນງູເຫົ່ານັ້ນແຫຼະ. ແລ້ວກໍສິ່ງທີ່ຂາດບໍ່ໄດ້ຄືຜັກຫອມເນາະ ນີ້ ເອົາຜັກຫອມ ໂລຍຜັກຫອມໃສ່ ຈະມີຜັກກາດກຳ ຜັກບົ່ວ ຜັກຊີ ຫຼາຍໆແນວປົນກັນ. ຜູ້ໃດມັກເຄັມກໍໃສ່ເຄັມ ຈະເອົານ້ຳປາໃສ່ໜ້ອຍໜຶ່ງ ຜົງຊູລົດນິດໜຶ່ງ. ແລ້ວກໍຕ້ອງໃຫ້ເຜັດໆເນາະ ເຜັດປົ່ນ. ນີ້ເຮົາກໍໄດ້ໜ້າຕາແບບນີ້ ກິນຄົນດຽວ. ນີ້ຄືຊຸບງູເຫົ່າເນາະ ສະໄຕຂອງອາຂ່ານ້ອຍ ເນື້ອສົດໆເລີຍ. ໂອເຄ ທຸກຄົນ ກິນໄດ້ແລ້ວໂຕນີ້ນະ. ຂັ້ນຕອນຕໍ່ໄປຄືເຮົາຊິກິນມັນເນາະ. ຫຼັງຈາກທີ່ເຮົາໃຊ້ເວລານານໃນການຄົວກິນເຮັດອາຫານເນາະ ໃນທີ່ສຸດເຮົາກໍສຳເລັດໄປດ້ວຍດີແລ້ວນີ້ ເບິ່ງແມ້. ນີ້ຄືງູເຫົ່າເນາະ ຕົ້ມງູເຫົ່າ ແລ້ວກໍຕົວນີ້ຄືຊຸບເນາະ ຕົວນີ້ຄືຊຸບ ນີ້ ແລ້ວກໍນີ້ຄືແຈ່ວເນາະ ແຈ່ວຊິກັບຕົວນີ້ ແລ້ວກໍຕົວນີ້ຄືແກງເນາະ ກິນຄົນດຽວ ກິນຄົນດຽວ. ໂອເຄ ຕົວນີ້ຂັ້ນຕອນທຳອິດ ເຮົາຊິລອງຊີມຕົວນີ້ກ່ອນ. ໂອ້ ບໍ່ໄດ້ກິນໜັງອັນງູເຫົ່າມາດົນລະ. ນີ້ ເອົາໄວ້ກ່ອນ. ໂອ້ ນີ້ ນີ້ຄືໜັງມັນເນາະ ສົດໆເລີຍ ຊິຊີມກັນ ນີ້ທຸກຄົນ. ສຸດຍອດເລີຍ. ໃສ່ເຂົ້າເຈົ້າໜ້ອຍໜຶ່ງ. ສຸດຍອດ ສຸດຍອດ. ມາກິນເນື້ອງູເຫົ່າໃນຮອບ 3 ປີ. ສຸດຍອດ ເຮົາຊິຈີກເນື້ອມັນກິນໜ້ອຍໜຶ່ງ. ສົດເລີຍ. ລົດຊາດຂອງມັນຄ້າຍໆຄືກັບເນື້ອໄກ່ເນາະ ບໍ່ຕ່າງຫຍັງເລີຍ. ສຸດຍອດ ສຸດຍອດ. ຕົວຕໍ່ໄປເຮົາຊິລອງຊີມຕົວນີ້ເນາະ. ນີ້ຄືຊຸບງູເຫົ່າ. ນີ້ຊອຍໜັງມັນເຂົ້າໄປ. ສຸດຍອດ. ຢູ່ບ້ານໃຜມີລອງໄປເຮັດກິນໄດ້ເນາະ ເຮັດກິນໃນສະໄຕລ໌ຂອງອາຂ່າ. ເອົານ້ຳເຢັນໆເຂົ້າໄປ ໂອເຄ ເຢັນລະ. ບຳລຸງຕັບເນາະ ນີ້ເນາະ. ໜັງມັນແຊບກ່ອນເນາະ ໜັງມັນຈະຮູ້ສຶກວ່າແຊບ ເພາະວ່າເຮົາໄດ້ຄ້ຽວດີ ມັນຫຍາບ. ອະລ່ອຍເກີນ. ບໍ່ມີຄົນກິນນຳນະ ກິນຄົນດຽວ ບໍ່ມີຜູ້ໃດກ້າກິນໃສ່ບ້ານເນາະ. ແຕ່ເຮືອນນະ ມີແຕ່ພີ່ເຂີຍ ແຕ່ພີ່ເຂີຍກໍບໍ່ຢູ່. ແມ່ເຈົ້າ ແມ່ເຈົ້າ ເນື້ອສົດໆ. ມັນບໍ່ຕ່າງຫຍັງກັບເນື້ອໄກ່ນະ ເໝືອນເປະເລີຍ. ຍອດເນາະ. ເມສເຊີ ຄຸນດູ ເມສເຊີ ຄຸນດູ. ມັນເປັນເບື້ອງຫຼັງການຖ່າຍທຳ ການກິນງູເຫົ່າ. ເພິ່ນວ່າກິນງູເຫົ່າເນາະ ໂຕບັກໃຫຍ່ໆ ຄືຊິແຊບຫຼາຍ. ເອົາໄໝ ກິນໄໝ? ໂອເຄ ໂອເຄ ຈັບກ້ອງ ຈັບກ້ອງກັນ. ເອົາແມ່ທູ ເອົາແມ່ທູມາ ເອີຍ ແມ່ທູມາ. ວັນນີ້ເປັນວັນແລກທີ່ໄດ້ເຈີຢູທູບເບີອັນດັບຫົກ. ກູຈຳມາຊື້ຈະກິນນະ ອັນໂຕນີ້ສຸກ. ໂຕນີ້ໜ້າຈະເປັນຂາໄກ່ປ່າ ໄກ່ຟ້າ ໄກ່ຟ້າ. ເຮົາໄມ່ດື່ມເຫຼົ້າ. ຄືຕອນນີ້ມີນ້ອງຊາຍເນາະ ນ້ອງຊາຍກໍກຳລັງຝຶກງານເປັນຫຼານຊາຍຂອງພີ່ຊາຍຂ້າງໆບ້ານອີກທີໜຶ່ງ ມາກິນນຳ. ກິນເລີຍ ງູເຫົ່າສຸດແຊບຂອງຢູທູບເບີອັນດັບຫົກ. ໂຕນີ້ຈະເປັນຊຸບ ຄົນຢູ່ບ້ານບໍ່ມີຜູ້ໃດກິນນຳ ແຊບ ກິນຄົນດຽວ ແຊບຫຼາຍ. ສຸດຍອດເລີຍ ກິນລອກ ກິນລອກນ້ຳ ກິນ ຈັບກິນເລີຍ. ລືມເອີ້ນໄອ້ກອນ ກິນເຂົ້າຢູ່ ກິນນະ. ໄອ້ກອນເອີຍ ໄອ້ກອນ ອ້າຍ ໄອ້ກອນ ດຽວກໍເອີ້ນຕຳລັງ. ໂຕນີ້ຄົງຈະແມ່ນນ້ຳພິກບີ ນ້ຳພິກບີ ບີບໍ່ໄດ້ໃສ່ຊ້ຳ ທຳມະດາ ທຳມະດາ. ເປັນຈັ່ງໃດລົດຊາດນະ? ສຸດຍອດ. ເຄີຍກິນ ເຄີຍກິນຈັ່ງຊີ້? ເຄີຍ. ເອົາເຂົ້າ ແຊບຫຼາຍ ແຊບຫຼາຍ. ຫໍ່ບີເດີ ດຽວເຂົ້າ ເອົານ້ອຍໆກໍໄດ້ ກິນເຂົ້າມາແລ້ວ. ຍຸກນີ້ຍຸກອາຊຽນ ພູດໄທກໍໄດ້ ພູດລາວກໍດີ ປົນໆກັນໄປ. ແຊບຫຼາຍ ແຊບຫຼາຍ. ນີ້ກະດູກມັນເນາະ ຄືເຮົາລືມທັບໆ ກ່ອນຊິຕົ້ມທັບກໍດີ ແຕ່ວ່າເຮົາບໍ່ໄດ້ທັບ ຂ້ອຍໃຈກິນຕຳຫຼັງກໍໄດ້. ເປັນອາຫານຊັ້ນດີສຳລັບຂ້ອຍເນາະ ແນະນຳສ່ວນຕົວ. ບາງຄົນກໍບໍ່ມັກ ບາງຄົນກໍມັກເນາະ ແລ້ວແຕ່ອາຫານແຕ່ລະພື້ນທີ່ ວັດທະນະທຳການກິນມັນບໍ່ຄືກັນເນາະ. ທາງອີສານແຖບໄທນີ້ ຖືວ່າກິນໝົດເລີຍ. ນີ້ເດ້ພີ່ນ້ອງອີສານ ພີ່ນ້ອງຄົນເໜືອເຮົານີ້ຈະເຂົ້າໃຈຢູ່ ອີສານ ຄົນເໜືອ ຄົນລາວເຮົານີ້ ຄົນລາວ ຄົນເໜືອ ຄົນເໜືອ ແຖບເໜືອຂອງລາວກະກິນໄດ້ໝົດ. ພີ່ຊາຍເຮັດຢູທູບເບີມາໄດ້ຈັກປີລະ? ຫຼາຍປີແລ້ວ. ໂອ້ ແຕ່ກີ້ເຮັດຫຼິ້ນໆຊື່ໆ ນະ. ດຽວນີ້ປະສົບຜົນສຳເລັດແລ້ວບໍ່? ລະດັບໜຶ່ງ ລະດັບໜຶ່ງ ລະດັບໜຶ່ງເນາະ ລະດັບໜຶ່ງ ພໍມີລາຍໄດ້ຈາກຢູທູບໜ້ອຍໜຶ່ງ ໜ້ອຍໜຶ່ງ ສຸດໜ້ອຍໜຶ່ງເນາະ ໜ້ອຍໜຶ່ງ ບໍ່ແມ່ນໜ້ອຍ ບໍ່ແມ່ນທຳມະດາແລ້ວ ໜ້ອຍໜຶ່ງ. ດຽວນ້ອງຊາຍຮຽນຈົບ ດຽວມາເຮັດນຳ. ດີ ດີ ດີ. ຄອມພິວເຕີມີລະ ເຫຼືອແຕ່ກ້ອງ ຂາດຢ່າງດຽວ. ຊບຫຼາຍ ແຊບຫຼາຍ. ອື້ຫື ຕົກກິນໄດ້. ໜັງມັນນີ້ແຊບນະນ້ອງໄຊ. ແຊບ ແຊບ. ນີ້ຄືເນື້ອສົດໆ. ເພື່ອນເຟສບຸກກໍມີເຍອະນະ 5,000 ເຕັມໆເລີຍ. ເພີ່ມຄວາມດັງໃຫ້ພີ່. ດີ ດີ ດີ. ຜູ້ໃດເບິ່ງເຟສບຸກຂອງນ້ອງໄຊຢູ່ເນາະ ຢ່າລືມເຂົ້າໄປຕິດຕາມຊ່ອງຂອງອາຄານ້ອຍເດີ ທາງຢູທູບເນາະ. ອາຄາເດີ ອາຄານ້ອຍ AKHA ແລ້ວກໍ NOI ເນາະ ຫຼືວ່າອາຄານ້ອຍເປັນພາສາໄທກໍໄດ້ ພາສາລາວກໍໄດ້. ຕິດຕາມເລີຍ ມັນຈະຂຶ້ນມາເນາະ. ມີສອງກ້ອງຖ່າຍຢູ່ ຄືກ້ອງນີ້ແດ່ ກ້ອງນີ້ແດ່. ຄົນຢູ່ເມືອງນີ້ກໍເຮັດເຈມ. ຮະ? ບັກເຈມ. ບັກເຈມ. ຄົນຢູ່ເມືອງເຮົານີ້ຫວາ? ແມ່ນແຫຼະ. ຄົນຕິດຕາມເທົ່າໃດລະ? ກໍບໍ່ໄດ້ສັງເກດຄືກັນ ເຟສບຸກມັນກໍບໍ່ຄືອ້າຍ. ໂອ້ຍ ຊິໄດ້ໄປຕິດຕາມອ້າຍກ່ອນ. ດີ ດີ ຝາກຕິດຕາມໄດ້. ເບເກີນີ້ ຂ້ອຍກໍຕິດຕາມ ເບິ່ງຕະຫຼອດ. ນີ້ແບບນີ້ແຫຼະທຸກຄົນ ການຢູ່ບ້ານນອກບ້ານນາເນາະ ເປັນບ້ານໃກ້ເຮືອນຄຽງກັນນີ້ ເຮົາມາກິນເຂົ້ານຳກັນໄດ້ ແບບລວມກັນຕາມພາສາບ້ານນອກຂອງເຮົານີ້ນະ ໃຊ້ຊີວິດງ່າຍໆໄປ ແຕ່ລະວັນ ແຕ່ລະວັນ. ໂອເຄທຸກຄົນ ຕອນນີ້ເຮົາຊິກິນເຂົ້າແບບຈິງໆຈັງໆກ່ອນເນາະ. ສຳລັບຄລິບນີ້ກະຄືຊິມີປະມານນີ້ເນາະ. ຄັນຜູ້ໃດມັກແລ້ວກໍຢ່າລືມກົດໄລກົດຕິດຕາມຊ່ອງອາຄານ້ອຍເນາະ ເພື່ອບໍ່ໃຫ້ພາດວິດີໂອໃໝ່ໆຈາກຊ່ອງອາຄານ້ອຍ. ແລ້ວຢ່າລືມເຂົ້າໄປກົດຕິດຕາມແຟນເພຈຂອງອາຄານ້ອຍເນາະ ເພາະວ່າຂ້ອຍຈະອັບເດດວິຖີຊີວິດອີ່ຫຍັງຂອງຂ້ອຍເນາະ. ແລ້ວພົບກັນໃນຄລິບໜ້າ. ຕອນນີ້